ງຶດແຮງເນາະ ເພາະວ່າກຶ່ງລ່ອງຮຽບຮ້ອຍແລ້ວ ຫົວໜ້າວ່າໃຫ້ເອົາຫ້າລ່ອງ. ອ້າວ ຊິເຮັດຈັ່ງໃດບາດນີ້? ໜຶ່ງ ສອງ ສາມ ສີ່ ສີ່ລ່ອງ ຕ້ອງການຫ້າລ່ອງ ຊິເຮັດຈັ່ງໃດບາດນີ້? ໂອ້ຍ ລົ້ນລວຍເດ້ ລົ້ນລວຍເດ້. ຄຸຍກັນບໍ່ຄ່ອຍເຂົ້າໃຈເນາະ ລາວນີ້ແຫຼະບໍ່ເຂົ້າໃຈຫົວໜ້າເຂົາເນາະ. ງານເກັບ ງານເກັບ. ໂອ້ ໝົດເລີຍ. ອອກກຶ່ງໃໝ່ກະຍາກ. ສະຫຼຸບກໍຄື ເອົາແບບນີ້ກໍໄດ້ ລາວວ່າເນາະ ບໍ່ເປັນຫຍັງ. ຄືວ່າແຫຼະ ຕັດຕໍ່ບໍ່ພໍບອກເຖົ້າແກ່ເນາະ. ອັນນີ້ກໍຄືຕັດຕໍ່ເປັນທີ່ຮຽບຮ້ອຍ.